ଭାରି ଶୋଷ ଲାଗିଲା। ଟିକେ ପାଣି ଆଣିଲ। କେମିତି ଅଛନ୍ତି? ଆଉ କ'ଣ ସବୁ ଚାଲିଛି? ମୁଁ ବର୍ତ୍ତମାନ ବିଲରୁ ହଳ କରି ଫେରୁଛି। ଆଉ ଗତ ବର୍ଷ ଯେଉଁ ଗୋଟେ ଚାଷ କରିଥିଲି ତାହା ଭଲ ହୋଇନଥିଲା। ଆଉ ଏ ବର୍ଷ କେମିତି ତା ଭଲ କି କରିବି ସେଇ ଚେଷ୍ଟା କରିଛି। ଗଲା ବର୍ଷ ଆପଣଙ୍କର କ'ଣ ଅସୁବିଧା ହେଲା କି ଧାନ ଭଲ ହେଲାନି? ମୁଁ ରୋଷେଇ କରିବି ଘରକୁ ଯାଉଛି। ଗତ ବର୍ଷ ଧାନ ଭଲ ହେଲାନି, ସବୁ ରୋଗ ଲାଗିଗଲା। ଗଲା ବର୍ଷ ଆପଣ ବିହନ ବିଶୋଧନ କରିନଥିଲେ କି? ବିଶୋଧନ କ'ଣ, ଆମେ ତ ଜାଣିନୁ ବିଶୋଧନ କରିବୁ କେମିତି। ଧାନ ଚାଷରେ ରୋଇବା ବା ବୁଣିବା ପୂର୍ବରୁ ବିହନ ବିଶୋଧନ କରିବା ଆବଶ୍ୟକ। ଆଉ ବିହନ ବିଶୋଧନ କଲେ ଆପଣଙ୍କର ଯେଉଁ ରୋଗ କହିଲେ ସେ ରୋଗ ଆଉ ହେବ ନାହିଁ। ଅଧିକାଂଶ ରୋଗ ବିହନବାହି ଜୀବାଣୁ ଦ୍ୱାରା ଆସିଥାଏ। ବିହନ ବିଶୋଧନ କଲେ ଏହିସବୁ ରୋଗରୁ ରକ୍ଷା ମିଳେ। ବିହନ ବିଶୋଧନ ପାଇଁ ପ୍ରଥମେ ଆମକୁ ହୃଷ୍ଟପୃଷ୍ଟ ବିହନ ଆବଶ୍ୟକ। ଆପଣମାନଙ୍କ ପାଇଁ ପ୍ରଶ୍ନ, ବିହନ ବିଶୋଧନ ଆମେ କାହିଁକି କରିବା? ବିହନ ବିଶୋଧନ କରିବା ଦ୍ୱାରା ଶସ୍ୟ ଫସଲକୁ ବିହନବାହି ଜୀବାଣୁ ଜନିତ ରୋଗ ଆକ୍ରମଣରୁ ରକ୍ଷା କରାଯାଏ। ଆପଣ ଯେଉଁ ବିହନ ବ୍ୟବହାର କରୁଛନ୍ତି ସେଇଟା ସରକାରୀ ବିହନ ନା ଘରୁଆ ବିହନ ବ୍ୟବହାର କରୁଛନ୍ତି? ଘରୁଆ ବିହନ ବ୍ୟବହାର କରୁଛୁ। ଯଦି ଆପଣ ହାଇବ୍ରିଡ଼ ଧାନ ବ୍ୟବହାର କରିଥାନ୍ତେ ତାହେଲେ ଉପଚାର କରିବା ଆବଶ୍ୟକ ନଥିଲା। ହାଇବ୍ରିଡ଼ ବିହନଟି ଆଗରୁ ବିଶୋଧିତ ହୋଇକି ଆସିଅଛି। ଯେହେତୁ ଆପଣ ଘରୁଆ ଧାନ ବ୍ୟବହାର କରୁଛନ୍ତି ବେଳେ ବିହନ ବିଶୋଧନ ନିତ୍ୟାନ୍ତ ଆବଶ୍ୟକ। ହୃଷ୍ଟପୃଷ୍ଟ ଧାନ ବିହନ ବାଛିବା ପାଇଁ ଆଉ ବିହନ ବିଶୋଧନ କରିବା ପାଇଁ ଆମକୁ କିଛି ଜିନିଷର ଆବଶ୍ୟକ ଅଛି। ଏଥିପାଇଁ କି କି ଜିନିଷ ଆବଶ୍ୟକ ମୋତେ କୁହନ୍ତୁ। ଆପଣ ଏ ବର୍ଷ କେତେ ଜମି ଚାଷ କରିବେ? ପାଖାପାଖି 10 ଡିସିମିଲ। ଏଥିପାଇଁ ହୃଷ୍ଟପୃଷ୍ଟ ଭଲ ବିହନ 2 କେଜି 10 ଡିସିମିଲ ଧାନ ଚାଷ ପାଇଁ ବିହନ ବିଶୋଧନ ଡ୍ରମ୍ କିମ୍ବା ମାଠିଆ ବିହନ ବିଶୋଧକ କ୍ୟାପ୍ଟେନ୍ ବା ଥିରାମ କେଜି ପ୍ରତି 4 ଗ୍ରାମ କିମ୍ବା ବାଭିଷ୍ଟିନ ବା କାର୍ବନଡାଇଜିମ କେଜି ପ୍ରତି 2 ଗ୍ରାମ କିମ୍ବା ଭିଟାବାକ୍ସ ପାଉଡ଼ର କେଜି ପ୍ରତି 1 ଗ୍ରାମ ଏଥିମଧ୍ୟରୁ ଯେକୌଣସି ଗୋଟିଏକୁ ବ୍ୟବହାର କରିବା ପଲିଥିନ ସଫା କନା ସୁତୁଲି ବାଲ୍ଟି ଲୁଣ 1650 ଗ୍ରାମ ପାଣି ଦରକାର। ଆପଣମାନଙ୍କ ପାଇଁ ପ୍ରଶ୍ନ, ବିହନ ବିଶୋଧନ କରିବା ପାଇଁ କେଉଁ କେଉଁ ସାମଗ୍ରୀ ଆବଶ୍ୟକ ହୁଏ? ବିହନ ବିଶୋଧନ ପାଇଁ ଆବଶ୍ୟକ ସାମଗ୍ରୀ ଗୁଡ଼ିକ ହେଲା ହୃଷ୍ଟପୃଷ୍ଟ ଭଲ ବିହନ 2 କେଜି, ବିହନ ବିଶୋଧନ ଡ୍ରମ୍ କିମ୍ବା ମାଠିଆ, ବିହନ ବିଶୋଧକ କ୍ୟାପ୍ଟେନ୍ ବା ଥିରାମ କେଜି ପ୍ରତି 4 ଗ୍ରାମ କିମ୍ବା ବାଭିଷ୍ଟିନ ବା କାର୍ବନଡାଜିମ କେଜି ପ୍ରତି 2 ଗ୍ରାମ କିମ୍ବା ଭିଟାଭ୍ୟାକ୍ସ ପାୱାର କେଜି ପ୍ରତି 1 ଗ୍ରାମ ପଲିଥିନ ସଫା କନା ସୁତୁଲି ପାଣି ଆବଶ୍ୟକ ମୁତାବକ। ମୋ ପାଖରେ ସବୁକିଛି ଅଛି କିନ୍ତୁ ଡ୍ରମ୍ ନାହିଁ, ଔଷଧ ନାହିଁ। ଔଷଧ ମୋ ପାଖରେ ଅଛି, ଅନ୍ୟ ସବୁ ଜିନିଷ ରେଡ଼ି କରନ୍ତୁ, ମୁଁ ଡ୍ରମ୍ଟି ଅଶୋକ ବାବୁଙ୍କ ଘରୁ ନେଇକି ଆସୁଛି। ଦିଦି, ମୁଁ ତ ସବୁ ଜିନିଷ ନେଇ ଆସିନି, ଏଥର ଆପଣ ଶିଖାଇ ଦିଅନ୍ତୁ। ହୃଷ୍ଟପୃଷ୍ଟ ବିହନ ପାଇଁ ପ୍ରଥମେ ଲୁଣ ପାଣିର ଉପଚାର କରିବା। 10 ଲିଟର ପାଣିରେ
1650 ग्राम रो लुणो को पकेई गोटे मिश्रण प्रस्तुति करिवा। आपण मानंक पई प्रश्न, लुण द्रवण प्रस्तुत करिवा पई प्रति लिटर पानी पिछा केते ग्राम लुण मिसा जाए? लुण द्रवण प्रस्तुति पई प्रति लिटर पानी पिछा 165 ग्राम लुण मिसा जाए। एको भल भाबरे गोळेई दियो। वर्तमान आधे धान को ढाळंतु। तापरे गोळांतु, भल भाबरे गोळांतु। एगुड़ी जो देखुं उपर भासुची एगुड़ी अगाड़ी आपको प्रथम छाक दिंतु। भल बिहन तले अच्छी बिहन रहीगला ये हृष्टपुष्ट बिहन या भल भाव पानी रे दुई तीन थर धोईदापर सुखद हृष्टपुष्ट बिहन को खरारे नहीं भल भाव दुई तीन घंटा सुखदेवे। आपण मानंक पई प्रश्न, लुण द्रवण रु हृष्टपुष्ट धान बिहन को अलग करिवा परे सफा पानी रे केते थर धोइबा दरकार? लुण द्रवण रु हृष्टपुष्ट धान बिहन को अलग करिवा परे सफा पानी रे दुई रु तीन थर धोइबा दरकार? मु तो धान सुखाई देनी, धान सुखी गला, वर्तमान कौन करिबा? तापरे आमे बिहन विशोधन करिबा। एबे बिहन सुखी गलानी मु गोटे औषध आनीची, ए कार्बनडाइजिम औषध। गोटे केजी बिहन को दुई ग्राम कार्बनडाइजिम औषध दरकार, तेणु दुई केजी बिहन पई आमे 4 ग्राम औषध नहीं गोळाइबा। ए औषध मापिबा पई मु गोटे डियासिल खोळ आनीची, ए दियासिल खोल रे भर्ती नेले 10 ग्राम हम एको अधारु टिके कम नेले आमर 4 ग्राम औषध बिहन रे गोळेबा। ए औषध हाथ रे न लागिबा पई मु गोटे ग्लोव्स आनीची, प्रथमे ए ग्लोव्स को पिंधि देबे। जदि ग्लोव्स नथिबो ताले जरी हाथ रे गुडे देबे। आ मुहरे भलो भाबरे गोटे गामुछा बांधि देबे। वर्तमान ये बिहन को ड्रम रे पुरेबा। वर्तमान ड्रम टी को भल भाव बंद कर दियंतु। तापरे आकु भल भाव घुरांतु। वर्तमान तो आम ड्रम रे करदे, जहाँ पाखे ड्रम नथिबो आमे माठिया रे मध्ये एमती करि परिबा। ड्रम रे बिहन औषध दे फिटा हला, वर्तमान कौन करिबा? वर्तमान मुहरे गामुछा बांधी ड्रम रु बिहन को काढ़ी की छाई रे रखी दबा। विशोधित बिहन को 7 दिन भितरे तली पकेबे किंबा बुणीबे। एबे तो सब सरला, आपण बे हाथ को भल भाव साबुन ने धोई देबे। मु एबे आसुछ। मत सब शिक्षा शिखेदेल आठ मुझे प्रत्येक वर्ष करी आ लोक मानक कहमी
ଏଭଳିଆ କରିବା ପାଇଁ। ରହିଲି, ନମସ୍କାର।